ສະການອາຈານທຸກທ່ານທຸກອົງທີ່ຢູ່ທີ່ງານຂ້ານ້ອຍ. ມື້ນີ້ຂ້ານ້ອຍກໍມີຄວາມປີຕິ ເພາະວ່າແຕ່ທີ່ຜ່ານມາກໍມີພະອາຈານໄປຢູ່ໃນເຟສໃນລາຍ ແລ້ວກໍເຫັນບັນຍາຍທຳ ຂ້ານ້ອຍກໍມີຄວາມເຫຼື້ອມໃສ. ມື້ນີ້ຂ້ານ້ອຍກໍມີໂອກາດ ໄດ້ນິມົນ ໄດ້ນິມົນພະສົງຂຶ້ນສູ່ຕະກູນບົວຜາແກ້ວເນາະຂ້ານ້ອຍ. ແລ້ວກໍແລ້ວແຕ່ ມື້ນີ້ກໍແລ້ວແຕ່ມີອາຈານວ່າຈະໃຫ້ທຳມະແນວໃດ ອີຫຍັງກໍແລ້ວແຕ່ອາຈານພິຈາລະນາ ຂະໜາດທາງພວກຂ້ານ້ອຍ ຕະກູນຂ້ານ້ອຍກໍຍິນດີຮັບຟັງ ກໍເປັນບຸນເປັນກຸສົນ ສາທຸ. ຂໍກາບ ຂໍກາບຄູບາອາຈານກ່າວປາໄສທຳມະຈັກເລັກນ້ອຍ. ນະມັດຖຸ ຣະຕະນະຕະຍັດສະ ຂໍນອບນ້ອມແດ່ພະລັດຕະນະໄຕດ້ວຍສຽງເກົ້າ. ຂໍກາບຄູບາອາຈານກ່າວສົນທະນາປາໄສທຳມະ ກ່າວທຳມະປະຕິສັນຖານ. ມຸນິນທະວັດທະນຳ ໂພຊະ ຄັບພະສຳພະວາ ສຸນທະຣີ ສະລະນັງ ປານິນັງ ວານີ ໄມຫັງ ປີນະຍະຕັງ ມະນັງ. ຂໍພະສັດທຳອັນອຳໄພໃນຫ້ວງແຫ່ງວົງກົດ ຄືພະໂອດຂອງພະຈອມມຸນີຜູ້ເປັນທີ່ເພິ່ງຂອງສັດທັງຫຼາຍ ຈົ່ງກະທຳໃຈຂອງຂ້າພະເຈົ້າໃຫ້ເອີບອີ່ມ. ກະຊິບໍ່ມີຫຍັງຫຼາຍເນາະ ກະມີທຳມະປະຕິສັນຖານ. ພະພຸດທະເຈົ້າບອກວ່າປະຕິສັນຖານມີຢູ່ສອງຢ່າງ, ໜຶ່ງຄືອາມິສະປະຕິສັນຖານ, ສອງຄືທຳມະປະຕິສັນຖານ. ປະຕິສັນຖານແປວ່າການຕ້ອນຮັບຂັບສູ່ເນາະ, ປະຕິສັນຖາລະປະຕິສັນຖານ. ການຕ້ອນຮັບຂັບສູ່ດ້ວຍວັດຖຸເຂົ້າຂອງເອີ້ນວ່າອາມິສະປະຕິສັນຖານ. ສ່ວນການປະຕິສັນຖານດ້ວຍທຳມະເອີ້ນວ່າທຳມະປະຕິສັນຖານ. ຍາດໂຍມກໍໄດ້ຕ້ອນຮັບຄູບາອາຈານດ້ວຍອາມິດ, ບໍ່ວ່າຈະເປັນເຂົ້ານ້ຳ ວັດຖຸເຂົ້າຂອງ ນ້ຳປານະ ເປັນຕົ້ນ. ຄູບາອາຈານກໍບໍ່ມີອີ່ຫຍັງຕອບແທນຍາດໂຍມໄດ້ ນອກຈາກທຳມະ, ນອກຈາກນຳທຳມະມາປະຕິສັນຖານກັບຍາດໂຍມ. ໃນພະຫຸກາລະສູດ ພະພຸດທະເຈົ້າບອກວ່າ ພິກຂຸທັງຫຼາຍ ຄະຫະປະດີ ຄະຫະປະຕານີ ຄືພໍ່ເຈົ້າເຮືອນແມ່ເຈົ້າເຮືອນທັງຫຼາຍນີ້ນະ ເປັນຜູ້ມີອຸປະກາລະຄຸນຫຼາຍແກ່ພວກທ່ານ ດ້ວຍການຕາມມອບປັດໄຈສີ່ແກ່ພວກທ່ານທັງຫຼາຍ. ເພາະສະນັ້ນ ພວກທ່ານທັງຫຼາຍກໍຈົ່ງເປັນຜູ້ມີອຸປະກາລະຄຸນຫຼາຍແກ່ເຂົາເຊັ່ນກັນ ດ້ວຍການສະແດງທຳອັນງາມໃນເບື້ອງຕົ້ນ, ທ່າມກາງ ແລະ ທີ່ສຸດ, ເຖິງພ້ອມດ້ວຍອັດຖະ ແລະ ພະຍັນຊະນະບໍລິສຸດ, ບໍລິບູນສິ້ນເຊີງແກ່ເຂົາເຫຼົ່ານັ້ນ. ເມື່ອທັງສອງກ້ຳສອງຝ່າຍ ຄືທັງຄະລືຫັດ ພໍ່ເຈົ້າເຮືອນແມ່ເຈົ້າເຮືອນທັງຫຼາຍ ແລະ ບັນພະຊິດ ຄືພະສົງອົງຄະເຈົ້າ ໄດ້ເກື້ອກູນກັນ ໂດຍຍາດໂຍມມີອາມິດມາເກື້ອກູນພະສົງອົງຄະເຈົ້າ, ພະສົງອົງຄະເຈົ້ານຳທຳມະໄປເກື້ອກູນແກ່ຍາດໂຍມ. ທັງສອງຝ່າຍເກື້ອກູນກັນຢູ່ແບບນີ້ ກະຈະສາມາດປະຄັບປະຄອງກັນ ຈະເລີນກຸສົນ ອັນເປັນບັນໄດໃຫ້ເຖິງຄວາມສິ້ນສຸດແຫ່ງທຸກໃນອະນາຄົດໄດ້. ສະນັ້ນ ມື້ນີ້ພວກເຮົາກໍເລີຍມາເຮັດໜ້າທີ່ ຍາດໂຍມໄດ້ເຮັດໜ້າທີ່ຂອງຕົວເອງສົມບູນ ຕ້ອນຮັບຂັບສູ່ດ້ວຍອາມິດ ແລະ ຕັ້ງແຕ່ເຂົ້າມາເນາະ ເຊີນເດີຂ້ານ້ອຍ ເຮັດຄວາມເຫຼື້ອມໃສໃຫ້ເກີດຂຶ້ນ ລຸກຂຶ້ນໄປຕ້ອນຮັບດ້ວຍຄວາມພໍໃຈເປັນຕົ້ນ. ຊື່ວ່າເຮົາເຮັດອົງຄຸນ ເຮັດອົງປະກອບທີ່ຈະເຮັດໃຫ້ຕົວເອງນີ້ນະ ມີແຕ່ນັກປາດບັນດິດ ມີແຕ່ພະສົງອົງຄະເຈົ້າເຂົ້າໄປຫາ. ພະສຳມາສຳພຸດທະເຈົ້າເຄີຍເວົ້າໄວ້ຕອນໜຶ່ງວ່າ ພິກຂຸທັງຫຼາຍ, ຕະກູນທີ່ປະກອບດ້ວຍອົງປະກອບເກົ້າປະການ ຫາກບໍ່ທັນເຂົ້າໄປກໍຢ່າເຂົ້າໄປ. ເຂົ້າໄປແລ້ວກໍຢ່າໄປນັ່ງໃກ້ ຢ່າໄປສະໜິດສະໜົມເດີ. ເອົາມາກວດສອບເຮົາເດີ. ເກົ້າປະການມີຫຍັງແດ່? ໜຶ່ງ ບໍ່ລຸກຂຶ້ນໄປຕ້ອນຮັບດ້ວຍຄວາມເຕັມໃຈ. ສອງ ບໍ່ກາບໄຫວ້ດ້ວຍຄວາມເຕັມໃຈ. ສາມ ບໍ່ໃຫ້ອາສະນະດ້ວຍຄວາມເຕັມໃຈ. ສີ່ ເຊື່ອງຊ້ອນເຂົ້າຂອງທີ່ມີຢູ່. ຫ້າ ມີຂອງຫຼາຍໃຫ້ໜ້ອຍ. ຫົກ, ມີຂອງປານີດແຕ່ໃຫ້ຂອງເສົ້າໝອງ. ເຈັດ, ໃຫ້ດ້ວຍຄວາມບໍ່ເຄົາລົບ, ບໍ່ເຮັດດ້ວຍຄວາມເຄົາລົບ. ແປດ, ບໍ່ເຂົ້າໄປນັ່ງໃກ້ເພື່ອຟັງທຳ. ເກົ້າ, ເມື່ອມີຜູ້ກ່າວທຳຢູ່ ບໍ່ງຽງຫູລົງຟັງດ້ວຍຄວາມເຄົາລົບ. ພິກຂຸທັງຫຼາຍເອີຍ, ຕະກຸນທີ່ປະກອບດ້ວຍອົງປະກອບເກົ້າປະການນີ້ແຫຼະ, ຄັນຍັງບໍ່ເຂົ້າໄປກໍບໍ່ຕ້ອງໄປ, ຄັນເຂົ້າໄປແລ້ວກໍບໍ່ຕ້ອງໄປທຳຄວາມສະໜິດສະໜົມຄຸ້ນເຄີຍນຳ. ເປັນຫຍັງ? ເພາະວ່າເຂົາກໍບໍ່ໄດ້ປະໂຫຍດ, ໂຕພະເອງກໍບໍ່ໄດ້ປະໂຫຍດ, ແມ່ນບໍ່? ເຂົາບໍ່ໄດ້ເຮັດອີ່ຫຍັງດ້ວຍຄວາມເຕັມອົກເຕັມໃຈເລີຍ. ຂອງທີ່ມີກໍເຊື່ອງຊ້ອນໄວ້, ມີຂອງຫຼາຍໃຫ້ຂອງໜ້ອຍ, ມີຂອງປານີດແຕ່ບໍ່ໃຫ້, ໃຫ້ຂອງເສົ້າໝອງເປັນຕົ້ນ. ເມື່ອເວລາກ່າວທຳມະກໍບໍ່ເຂົ້າໄປນັ່ງໃກ້, ບໍ່ເຂົ້າໄປຟັງທຳ. ຄັນແບບນັ້ນລະບໍ່ຕ້ອງໄປ. ຕົງກັນຂ້າມນີ້ລະ, ພິກຂຸທັງຫຼາຍ, ຕະກຸນທີ່ປະກອບດ້ວຍອົງປະກອບເກົ້າປະການ, ຄັນຍັງບໍ່ເຂົ້າໄປກໍໃຫ້ເຂົ້າໄປ, ຄັນເຂົ້າໄປແລ້ວກໍໃຫ້ໄປນັ່ງໃກ້, ໝາຍເຖິງໄປສະໜິດສະໜົມຄຸ້ນເຄີຍ. ເພາະເຫດໃດ? ເພາະສອງຝ່າຍໄດ້ປະໂຫຍດ. ອົງປະກອບເກົ້າປະການມີຫຍັງແດ່? ໜຶ່ງ, ລຸກຂຶ້ນໄປຕ້ອນຮັບດ້ວຍຄວາມພໍໃຈ. ສອງ, ກາບໄຫວ້ດ້ວຍຄວາມພໍໃຈ. ສາມ, ໃຫ້ອາສະນະດ້ວຍຄວາມພໍໃຈ. ສີ່, ບໍ່ເຊື່ອງຊ້ອນຂອງທີ່ມີຢູ່, ໝາຍເຖິງບໍ່ຂີ້ຖີ່, ບໍ່ຢ້ານວ່າເພິ່ນຊິເຫັນຂອງເຮົາ ແລະ ຢາກໄດ້ຂອງເຮົາຫັ້ນນະ. ຫ້າ, ມີຂອງຫຼາຍໃຫ້ຕາມກຳລັງ. ຫົກ, ມີຂອງປານີດໃຫ້ຂອງປານີດ. ເຈັດ, ໃຫ້ກໍໃຫ້ດ້ວຍຄວາມເຄົາລົບ, ບໍ່ໃຫ້ດ້ວຍຄວາມບໍ່ເຄົາລົບ. ແປດ, ເຂົ້າໄປນັ່ງໃກ້ເພື່ອຟັງທຳ. ເກົ້າ, ເມື່ອເພິ່ນກ່າວທຳຢູ່, ງຽງຫູລົງຟັງດ້ວຍຄວາມເຄົາລົບ. ພິກຂຸທັງຫຼາຍ, ຕະກຸນທີ່ປະກອບດ້ວຍອົງປະກອບເກົ້າປະການນີ້, ຫາກຍັງບໍ່ເຂົ້າໄປກໍໃຫ້ເຂົ້າໄປ, ຄັນເຂົ້າໄປແລ້ວກໍໃຫ້ໄປນັ່ງໃກ້ເດີ້. ພວກເຮົາກໍໜ້າຈະມີຄົບແຫຼະ, ອາດຕະມາເບິ່ງ, ນັບຕັ້ງແຕ່ຄູບາອາຈານລົງລົດມາ, ນິມົນເດີ້ຂ້ານ້ອຍ, ນິມົນ, ແມ່ນບໍ່? ກາບໄຫວ້, ຮ້ອນປານໃດກໍຍັງນັ່ງລົງນະ, ອັນບ່ອນ ອັນຮ້ອນໆຫັ້ນລະເນາະ, ເປື້ອນປານໃດກໍບໍ່ໄດ້ສົນ, ກາບໄຫວ້ດ້ວຍຄວາມເຕັມໃຈ, ເຊື້ອເຊີນໃຫ້ນັ່ງເທິງອາສະນະທີ່ຈັດແຈງໄວ້ດ້ວຍຄວາມເຕັມໃຈ, ບໍ່ເຊື່ອງບໍ່ຊ້ອນຫຍັງ, ມີຂອງກໍໃຫ້ຕາມກຳລັງ, ໃຫ້ສິ່ງທີ່ດີ, ໃຫ້ກະຕະໝໍ້ຕອບຄາ, ຍົກໃສ່ເກົ້າເທົ້າໃສ່ຫົວໃຫ້, ແມ່ນບໍ່? ຄົບຖ້ວນ. ແລະ ສອງຂໍ້ສຸດທ້າຍກໍຄືເຂົ້າໄປນັ່ງໃກ້ເພື່ອຟັງທຳ, ເຮົາກໍເຮັດຢູ່. ເວລາຄູບາອາຈານສະແດງທຳໃຫ້ຟັງກໍງຽງຫູລົງຟັງ. ເຮົາຈຶ່ງຊື່ວ່າເປັນຕະກຸນທີ່ນັກປາດບັນດິດທັງຫຼາຍຈະເຂົ້າໄປຫາ, ຄູບາອາຈານຜູ້ມີສິນ ມີກັນລະຍານະທຳຈະເຂົ້າໄປຫາ. ຢູ່ໄກປານໃດເພິ່ນກໍໄປ, ຄັນເປັນແບບນັ້ນເນາະ. ອາດຕະມານຶກເຖິງພະສາລີບຸດກັບພະໂມກຄັນລານະ. ເພິ່ນໄດ້ຍິນຂ່າວມາວ່າຈິດຕະຄະຫະບໍດີອົງນີ້ນີ້ນະ ເປັນຄົນມີສັດທາ, ອຸປະຖາກພະເຈົ້າປະສົງດີ, ມີສັດທາດີໆ, ຢູ່ໄກເປັນຫຼາຍຮ້ອຍຫຼາຍພັນກິໂລເດ້. ແຕ່ວ່າໄດ້ຍິນຂ່າວຊວນກັນໄປເຖາະ, ເຮົາໄປອະນຸເຄາະ. ບໍ່ມີໃດລົດເມຄືຊຸມື້ນີ້ນະ, ຍ່າງໄປສະໄໝກ່ອນນະເນາະ, ຍ່າງໄປມື້ລະ 10 ກວ່າກິໂລ 20 ກິໂລ ໄປຈົນຮອດນະ, ເປັນພັນໆກິໂລນະ. ພໍໄປຮອດ ຄະຫະບໍດີກໍມາຕ້ອນຮັບຂັບສູ່ຢ່າງດີເລີຍ. ພໍຕ້ອນຮັບຂັບສູ່ແລ້ວ ເຮັດຈັ່ງໃດບາດນີ້? ຕ້ອນຮັບຂັບສູ່ແລ້ວ ຂໍຟັງທຳ. ບໍ່ຖິ້ມເດ້. ນິມົນພະຄຸນເຈົ້າເທດໃຫ້ຂ້ານ້ອຍຟັງແດ່, ເທດໃຫ້ຟັງແດ່. ພະສາລີບຸດກໍເລີຍບອກວ່າ ອາດຕະມາເດີນທາງເມື່ອຍເດ້, ເທດໃຫ້ຟັງໜ້ອຍໜຶ່ງເອົາເນາະ. ໂດຍ ໜ້ອຍກໍຟັງ. ລາວສະແດງທຳໃຫ້ຟັງຈົບລົງ ບັນລຸເປັນພະອະນາຄາມີ. ເບິ່ງດູຫັ້ນນະເນາະ, ສັດທານີ້ມັນມີຢູ່ແລ້ວຫັ້ນນະ, ໄດ້ຟັງທຳແລ້ວກໍບັນລຸອະນາຄາມີ. ເຫັນບໍ່? ໄກປານໃດກໍມີນັກປາດບັນດິດເຂົ້າໄປຫາ. ດຽວນີ້ພວກເຮົາກໍຄືກັນນັ້ນແຫຼະ, ກຳລັງສ້າງເຫດ, ສ້າງເຫດໃຫ້ບັນດິດນັກປາດເຂົ້າໄປຫາເຮົາເນາະ. ພໍເພິ່ນໄປຫາແລ້ວໄປລ້າໆບໍ່? ບໍ່. ເພິ່ນກໍສະແດງທຳອັນງາມໃນເບື້ອງຕົ້ນ ທ່າມກາງທີ່ສຸດນັ້ນແຫຼະ, ສະແດງທຳອັນເປັນເຄື່ອງບຳບັດທຸກ, ຊີ້ປະໂຫຍດ, ແຍງໂທດໃຫ້ລະ, ຖິ້ມໂທດ, ເອົາປະໂຫຍດໃຫ້ໄດ້ນັ້ນແຫຼະ. ທັງປະໂຫຍດໂລກນີ້ແດ່, ປະໂຫຍດໂລກໜ້າແດ່, ປະໂຫຍດຢ່າງຍິ່ງຄືພະນິບພານແດ່. ເຮົາກຳລັງສ້າງເຫດໄວ້ນັ້ນຢູ່. ອັນຊັ້ນມື້ນີ້ກໍຈະນຳທຳມະສັ້ນໆເນາະ ມາເວົ້າສູ່ຟັງ ເພາະວ່າໃຊ້ເວລາຫຼາຍເຕີບລະ ຢູ່ປາກລາຍນີ້ 3 ມື້ແລ້ວ ເທດມາປະມານເຈັດລອບແລ້ວບໍ່ນີ້ ເທດ ກະມີພຸດທະພົດບົດໜຶ່ງ ພະພຸດທະເຈົ້າຕັດໄວ້ ສະເຈ ພະຍາທະ ທຸກຂັດສະ ສະເຈໂວ ທຸກຂະມັບປິຍັງ ມາ ກັດຖະ ປາປະກັງ ກຳມັງ ອາວີວາຍະທິວາລະໂຫ ສະເຈຈະ ປາປະກັງ ກຳມັງ ກະລິດສະຖະ ກະໂຣທະວາ. ຖ້າຫາກວ່າຄວາມທຸກນີ້ນະ ບໍ່ເປັນທີ່ພໍໃຈຂອງພວກທ່ານ, ພວກທ່ານຢ້ານກົວຕໍ່ຄວາມທຸກ, ພວກທ່ານກໍຢ່າໄດ້ກະທຳຄວາມຊົ່ວ, ທຳບາບກຳ ທັງໃນທີ່ລັບ ແລະ ທີ່ແຈ້ງເລີຍ. ເພິ່ນເຕືອນເປັນຈັ່ງຊີ້ເດ້. ພວກເຮົາຢ້ານທຸກບໍ່? ນີ້ ແມ່ທາງໜ້ານີ້ຢ້ານບໍ່ທຸກ? ບໍ່ມັກຈັກດີ້ເນາະ ບໍ່ຢາກໄດ້ຈັກດີ້ທຸກນີ້ ຜູ້ໃດກໍບໍ່ມັກ ອັນຜູ້ນັ່ງເວົ້າຢູ່ນີ້ກໍບໍ່ມັກຄືກັນ ແມ່ນບໍ່? ພະພຸດທະເຈົ້າເລີຍບອກວ່າ ຖ້າຫາກວ່າຢ້ານທຸກຫັ້ນນາ ຄວາມທຸກບໍ່ເປັນທີ່ຮັກ ບໍ່ເປັນທີ່ພໍໃຈຂອງພວກເຈົ້າ, ພວກເຈົ້າຈະເຮັດຄວາມຊົ່ວທັງໃນທີ່ລັບ ແລະ ໃນທີ່ແຈ້ງເດີ້. ແບບໃດໃນທີ່ລັບນະ? ບ່ອນຄົນບໍ່ເຫັນນຳ ເອີ້ນວ່າທີ່ລັບ. ຄົນບາງຄົນນີ້ນະ ຢູ່ຕໍ່ໜ້າໝູ່ ຢູ່ໃນກຸ່ມຄົນຫຼາຍຄົນ ກໍບໍ່ກ້າເຮັດຄວາມຊົ່ວບາງຢ່າງ ແມ່ນບໍ່? ພໍບໍ່ມີຜູ້ບໍ່ມີຄົນແລ້ວ ກໍເຮັດຄວາມຊົ່ວເຫຼົ່ານັ້ນໄດ້. ອັນນີ້ເອີ້ນວ່າເຮັດຄວາມຊົ່ວໃນທີ່ລັບ. ບາງຄົນກໍຕໍ່ໜ້າຕໍ່ຕາໝູ່ນີ້ແຫຼະ ກໍເຮັດຄວາມຊົ່ວໄດ້ ກໍເອີ້ນວ່າເຮັດຄວາມຊົ່ວໃນທີ່ແຈ້ງ. ອີກປະການໜຶ່ງ, ຄວາມຊົ່ວທາງກາຍ, ຄວາມຊົ່ວທາງວາຈາ ມັນຕ້ອງສະແດງອອກມາໃຫ້ໝູ່ຮັບຮູ້ນຳເນາະ. ເອີ້ນວ່າຊົ່ວໃນທີ່ແຈ້ງ. ແຕ່ວ່າບາງເທື່ອຄິດຊົ່ວ, ມີຜູ້ໃດຮູ້, ມີຜູ້ໃດເຫັນນຳເຮົາບໍ່? ບໍ່. ສະນັ້ນຈຶ່ງເອີ້ນວ່າທີ່ລັບ. ມະໂນກຳເອີ້ນວ່າທີ່ລັບ, ກາຍະກຳ, ວະຈີກຳເອີ້ນວ່າທີ່ແຈ້ງ. ຄັນເຈົ້າບໍ່ມັກທຸກ, ຢ້ານທຸກ, ເຈົ້າຈະເຮັດຄວາມຊົ່ວທັງໃນທີ່ລັບ ແລະ ໃນທີ່ແຈ້ງ. ເພາະເຫດໃດ? ເພາະຄວາມຊົ່ວເປັນເຫດບັນດານທຸກໃຫ້ເກີດຂຶ້ນແກ່ເຈົ້າ. ພະອົງກໍເລີຍບອກວ່າ ສະເຈຈະ ປາປະກັງ ກຳມັງ ກະລິດສະຖະ ກະໂຣທະວາ ນະໂວ ທຸກຂາມຸດຕະຍັດຖິ ອຸເປດຈາປິ ປະລາຍະຕັງ. ຖ້າຫາກວ່າເຈົ້າກຳລັງເຮັດຄວາມຊົ່ວຢູ່ກໍຕາມ ຫຼື ຈະເຮັດຄວາມຊົ່ວຕໍ່ໃນອະນາຄົດກໍຕາມ, ເຖິງແມ່ນວ່າເຈົ້າຈະມີປີກເຫາະໄປໃນອາກາດໄດ້, ກະບໍ່ສາມາດພົ້ນຈາກຄວາມທຸກໄດ້ດອກ. ພົ້ນທຸກບໍ່ໄດ້. ຍ້ອນຫຍັງ? ຍ້ອນວ່າຄວາມຊົ່ວມັນສ້າງຜົນອັນເປັນທຸກໃຫ້ເກີດຂຶ້ນ. ພະພຸດທະເຈົ້ານີ້ເຫາະໄດ້ບໍ່ ແມ່ອອກນ້ອຍວ່າ? ເຫາະໄດ້ເນາະ. ຫາຍໂຕໄດ້ບໍ່? ຫາຍໂຕໄດ້, ເຫາະນ້ຳດຳດິນໄດ້ເບິດ. ແຕ່ສຸດທ້າຍຖືກຂີ້ຫີນກິ້ງທັບ ແມ່ນບໍ່? ຖືກຄົນຈ້າງໃຫ້ນາຍຂະມັງທະນູໄປຂ້າ, ຈ້າງເພັດຊະຄາດໄປຂ້າ, ຖືກນາງຈິນຈະມະນາວິກາໄປກ່າວຕູວ່າມີລູກນຳ, ຖືກຄົນກ່າວຕູວ່າໄປຂ້ານາງສຸນທະລີ, ນອນນຳລາວແລ້ວໄປຂ້າລາວພຸ້ນນະ, ຖືກມານດົນໃຈໃຫ້ອົດອາຫານ 3 ເດືອນ. ເປັນຫຍັງຄືເປັນຢ່າງນັ້ນ ພະພຸດທະເຈົ້າ? ຄົນໃສສ້າງນາລາຄີລີໃຫ້ເຂົ້າໄປຂ້າ. ໂອ້ ພະພຸດທະເຈົ້າເຮັດຄວາມຊົ່ວມາ, ເຖິງຈະເຫາະໄດ້ກໍບໍ່ພົ້ນຈາກຄວາມທຸກໄດ້, ເພາະຄວາມຊົ່ວສົ່ງຜົນເປັນທຸກ. ຫາກບໍ່ຕ້ອງການທຸກ, ເຮົາກໍຢ່າເຮັດຄວາມຊົ່ວ, ທາງກາຍກໍຕາມ, ທາງວາຈາກໍຕາມ, ທາງໃຈກໍຕາມ, ແຕ່ມັນເປັນໄປບໍ່ໄດ້ເນາະ. ໃນເມື່ອພວກເຮົາຍັງມີຄວາມຢາກໄດ້, ຍັງມີຄວາມພໍໃຈ, ຍັງມີຄວາມໂກດ, ຄວາມບໍ່ພໍໃຈຢູ່, ຍັງມີຄວາມລຸ່ມຫຼົງ, ອິດສາລິດສະຍາຢູ່, ມັນກໍເລີຍຕ້ອງມີທັງຄວາມຊົ່ວທັງຄວາມດີ, ຖືກບໍ່? ແຕ່ວ່າອັນໃດຈະຫຼາຍກ່ອນ? ຄັນຄວາມດີຫຼາຍກ່ອນ, ອ້າວ, ທຸກໜ້ອຍລົງ. ຄັນຄວາມຊົ່ວຫຼາຍກ່ອນເດ? ທຸກຫຼາຍຂຶ້ນ. ຢາກທຸກຫຼາຍ ຫຼື ຢາກທຸກໜ້ອຍລະ? ຄັນຢາກທຸກໜ້ອຍ ກໍລົດເຫດຂອງຄວາມທຸກລົງ. ຂ້າສັດ, ລັກຊັບ, ປະພຶດຜິດໃນກາມ, ເວົ້າຕົວະ, ເວົ້າສໍ່ສຽດ, ເວົ້າຄຳຫຍາບ, ເວົ້າເພີ້ເຈີ້ເຫຼວໄຫຼ ເປັນຕົ້ນນັ້ນແຫຼະ. ລົດມັນລົງ ແມ່ນບໍ່? ເພີ່ມຫຍັງຂຶ້ນລະ? ເພີ່ມສຸດຈະລິດ, ເພີ່ມສຸດຈະລິດອັນເປັນກຸສົນຂຶ້ນ. ພ ະພຸດທະເຈົ້າບອກຈັ່ງຊີ້ເດ້ ພິກຂຸທັງຫຼາຍ ບໍ່ແມ່ນຖານະ ບໍ່ແມ່ນໂອກາດທີ່ຈະມີໄດ້ ທີ່ກາຍທຸດຈະລິດ ວະຈີທຸດຈະລິດ ມະໂນທຸດຈະລິດ ຈະສົ່ງຜົນສົ່ງວິບາກອັນເປັນສຸກ ຈະເຮັດໃຫ້ເຂົ້າເຖິງສຸຄະຕິໂລກສະຫວັນ ບໍ່ແມ່ນຖານະ ບໍ່ແມ່ນໂອກາດ. ກາຍທຸດຈະລິດ ວະຈີທຸດຈະລິດ ມະໂນທຸດຈະລິດ ຕ້ອງສົ່ງຜົນເປັນທຸກ ແລະ ຕ້ອງນຳໃຫ້ເຂົ້າເຖິງອະບາຍ ທຸກຄະຕິ ວິນິບາດ ນະລົກ. ເຊັ່ນດຽວກັນ ພະອົງບອກວ່າ ພິກຂຸທັງຫຼາຍ ບໍ່ແມ່ນຖານະ ບໍ່ແມ່ນໂອກາດຈະມີໄດ້ ທີ່ກາຍສຸຈະລິດ ວະຈີສຸຈະລິດ ມະໂນສຸຈະລິດ ຈະສົ່ງຜົນເປັນທຸກ ຈະນຳໄປທຸກຄະຕິ ບໍ່ມີທາງ ບໍ່ແມ່ນຖານະ ບໍ່ແມ່ນໂອກາດ. ຕົງກັນຂ້າມ ນີ້ເປັນຖານະ ເປັນໂອກາດທີ່ຈະມີໄດ້ ກາຍສຸຈະລິດ ວະຈີສຸຈະລິດ ມະໂນສຸຈະລິດ ສົ່ງຜົນເປັນສຸກ ນຳໃຫ້ເຂົ້າເຖິງສຸຄະຕິໂລກສະຫວັນ. ຮູ້ແລ້ວບາດນີ້ເນາະ ທຸກຊຸມື້ນີ້ກໍຍ້ອນຄວາມຊົ່ວ. ມີຄວາມສຸກແດ່ບາງຄັ້ງບາງຄາວໃນຊຸມື້ນີ້ກໍຍ້ອນຄວາມດີ. ຢາກສຸກຫຼາຍຕ້ອງຄິດດີ ເວົ້າດີ ເຮັດດີໃຫ້ຫຼາຍຂຶ້ນ. ຄັນຢາກທຸກຫຼາຍກໍບໍ່ຍາກ ປ່ອຍມັນ ບໍ່ຕ້ອງເຮັດຫຍັງ ມັນຄິດຊົ່ວຢູ່ແລ້ວ. ອັນໃຈຂອງຄົນເຮົານີ້ນະ ບໍ່ຕ້ອງໄປຝຶກດອກ ມັນຄິດຊົ່ວຢູ່ແລ້ວ ມັນເວົ້າຊົ່ວ ມັນເຮັດຊົ່ວຢູ່ແລ້ວ ແມ່ນບໍ່? ມາສັງເກດເບິ່ງມື້ໜຶ່ງນີ້ນະ ຄິດດີຈັກເທື່ອ ໄດ້ນັບບໍ່? ໜ້ອຍໆເນາະ ໜ້ອຍຂະໜາດເລີຍ. ເວົ້າດີຈັກເທື່ອ ຊິເວົ້າອອກເທື່ອໃດ ຫ່າມາກ່ອນລະ. ຂະໜາດວ່າບໍ່ເຫັນໝູ່ດົນນີ້ນະ ຫ່າມຶງເອີຍ ກູວ່າແມ່ນມຶງຕາຍແລ້ວພຸ້ນນະ. ເບິ່ງດູຫັ້ນນະ ເບິ່ງດູອັນວ່າໃຈຂອງພວກເຮົາມັນເປັນຈັ່ງໃດ ຈັ່ງຄ່ອຍເວົ້າອອກມາແບບນັ້ນ. ຂັບລົດໄປ ໄດ້ຍິນສຽງຍຸງແວ່ວໆໆ ພຸ້ນນະ ຕາເພິ່ນລະບໍ່ເບິ່ງທາງລະເດ້ ອັນຊິຕົບຍຸງຫັ້ນແມ່ນບໍ່? ແນວນີ້ນະ ໄອ້ໃຈພວກເຮົາ ວາຈາ ກາຍພວກເຮົາ ມັນນ້ອມໄປໃນທາງທີ່ບໍ່ດີຢູ່ແລ້ວ. ການທີ່ເຮົາມາຝຶກເຮັດດີໄດ້ມື້ໜຶ່ງເລັກນ້ອຍ ຖືວ່າດີຫຼາຍແລ້ວເດ້. ບາງຄົນນີ້ເຂົາບໍ່ຄິດເລີຍ ບໍ່ເຄີຍຄິດດີເລີຍ ບາງມື້ນີ້ບໍ່ເຮັດດີ ບໍ່ເວົ້າດີຫຍັງເລີຍ. ແລະຜົນມັນນີ້ລະ ກໍຕ້ອງທຸກແມ່ນບໍ່? ເອົາແຫຼະ ປັດຈຸບັນນະຊາດມັນອາດຈະບໍ່ສົ່ງຜົນໄວຂະໜາດນັ້ນດອກ ແຕ່ວ່າສຳປະລາຍະພົບແນ່ນອນເປັນທຸກເນາະ. ກໍຝາກພຸດທະພົດສັ້ນໆເດີ ຝາກພຸດທະພົດສັ້ນໆມື້ນີ້ ມີໂອກາດໜ້າກໍຊິເອົາຍາວໆຈັກໜ່ອຍ ຈື່ເນາະ. ພະພຸດທະເຈົ້າບອກວ່າ ຖ້າຫາກວ່າທ່ານທັງຫຼາຍຢ້ານກົວຕໍ່ຄວາມທຸກ, ຄວາມທຸກບໍ່ເປັນທີ່ພໍໃຈຂອງພວກທ່ານ, ພວກທ່ານກໍຢ່າເຮັດຄວາມຊົ່ວທັງໃນທີ່ລັບທັງໃນທີ່ແຈ້ງ. ເພາະວ່າຖ້າຫາກພວກທ່ານເຮັດຄວາມຊົ່ວຢູ່ ຫຼື ຈະເຮັດຄວາມຊົ່ວຕໍ່ໄປ, ແມ້ວ່າພວກທ່ານຈະມີປີກເຫາະໄປໃນອາກາດໄດ້, ກະບໍ່ສາມາດພົ້ນຈາກຄວາມທຸກໄດ້ເນາະ. ເອົາລະເນາະ ຄົງຈະພໍສົມຄວນ. ຄູບາອາຈານກໍບອກວ່າ ເມື່ອຍແລ້ວເດີອາຈານ. ຜູ້ເທດນີ້ບໍ່ເມື່ອຍເດ້ ແຕ່ຜູ້ນັ່ງຟັງມັນເມື່ອຍກົ້ນດ້ານແລ້ວວ່າຊັ້ນ. ຕັ້ງແຕ່ເຊົ້າມາກໍຄົງຈະພໍສົມຄວນ ແລະ ຂໍອະນຸໂມທະນາບຸນນຳແມ່ສຸດສາດາຈັນ ບົວຜາແກ້ວເນາະ ພ້ອມດ້ວຍຄອບຄົວ ລູກເຕົ້າຫຼານເຫຼນ ມິດສະຫາຍ ທີ່ເຊື້ອເຊີນໃຫ້ຄູບາອາຈານເຂົ້າມາສູ່ຕະກູນ ໄດ້ລຸກຂຶ້ນໄປຕ້ອນຮັບ ກາບໄຫວ້ໃຫ້ອາສະນະ ໄດ້ຖວາຍທານຕາມກຳລັງ ກຳຈັດຄວາມຂີ້ຖີ່ອັນເປັນມົນທິນ ແລະ ຍັງໄດ້ເຂົ້າມານັ່ງໃກ້ເພື່ອຟັງທຳ. ກໍຂໍໃຫ້ບຸນນີ້ຈົ່ງເປັນປັດໄຈໃຫ້ທ່ານ ພ້ອມດ້ວຍຍາດຕິທຳທັງຫຼາຍ ຈົ່ງເປັນຜູ້ມີຄວາມສຸກ ປາສະຈາກທຸກທັງປວງ. ຫາກປາດຖະໜາສິ່ງໜຶ່ງປະການໃດອັນເປັນໄປໃນທາງທີ່ຊອບປະກອບດ້ວຍທຳແລ້ວ, ກໍຂໍໃຫ້ຄວາມປາດຖະໜາຂອງທຸກຄົນທຸກທ່ານຈົ່ງສຳເລັດ, ຈົ່ງສຳເລັດໂດຍທົ່ວກັນທຸກທ່ານທຸກຄົນເທີ້ນ.